ଜାଣିଛ କେ? ମାମୁଁ ଗୋ, ମା ଗୋ, ମୋ ନାଁ କହିଦଉଛେ ଗୋ ପିଲା। ମନ ହେଉଛେ ଛନଛନିଆ। ପିଲାଟେ ଖୋଜୁଛେ ସବୁଦିନିଆ। ସବୁଦିନିଆ କା ବୋଲେ, ତୁଇ ଗୁଟେ କାମ ଦେଖ। ଆଗୋ। ମାମୁଁ ଗୋ, ମନ ହେଉଛେ ଛନଛନିଆ। ପିଲାଟେ ଖୋଜୁଛେ ସବୁଦିନିଆ। ଆରେ ଏନ୍ତା ଗୁଟେ ଦିଲ ବାଲାଟେ, ଏନ୍ତା ଗୁଟେ। ଆରେ ଏନ୍ତା ଗୁଟେ ଦିଲ ବାଲାଟେ। ତମେ ହିଆଡ଼େ ଚଲ, ହିଆଡ଼େ ଚଲ। ହଏ ରେ ବୁଆ, ନଲକୁଆ ବି ଅଛେ ହେ ଆଡ଼େ। ସଲ୍ଲି ସୁଲ୍ଲା କଲେ ବିକ୍ରିଆକେ ବଦନାମ ହେଇଯିବା। ହଁ, ହଁ। ମାମୁଁ ଗୋ, କାଁ ଜାନଛ କେ? ମନ ହେଉଛେ ଛନଛନିଆ। ପିଲାଟେ ଖୋଜୁଛେ ସବୁଦିନିଆ। ମନ ହେଉଛେ ଛନଛନିଆ। ପିଲାଟେ ଖୋଜୁଛେ ସବୁଦିନିଆ। ଏନ୍ତା ଗୁଟେ ଦିଲ ବାଲାଟେ, ଏନ୍ତା ଗୁଟେ। ଆରେ ଏନ୍ତା ଗୁଟେ ଦିଲ ବାଲାଟେ। ତାର ତ କଥାଟା ମହୁରେ। ମାମୁଁ ଗୋ। ଆରେ ଏନ୍ତା ରସିଆ ଗୁଟେ ମନ ଖୋଜୁଛେ ମାମୁଁ ଗୋ। ଦେଖିଲେ କହେ କି ତାକେ I love you। ଆରେ ଏନ୍ତା ରସିଆ ଗୁଟେ ମନ ଖୋଜୁଛେ ମାମୁଁ ଗୋ। ଦେଖିଲେ କହେ କି ତାକେ I love you। ଆରେ ଏନ୍ତା ରସିଆ ଗୁଟେ ମନ ଖୋଜୁଛେ ମାମୁଁ ଗୋ। ଦେଖିଲେ କହେ କି ତାକେ I love you। ଏ ହେ, ପାନ ଲଗାଇ ବଇଛନ୍ ଗୋ ମାଡ଼ି। ହଁ, ହଁ। ପାନ ଲଗାଇ ବଇଛନ୍ ଗୋ ମାଡ଼ି, ଚୁନା ଲଗାଇ ବନୁନ୍। ହେ, ହେ। ପାନ ଲଗାଇ ବଇଛନ୍ ଗୋ ମାଡ଼ି, ଚୁନା ଲଗାଇ ବନୁନ୍। ତାର ହୋ, ତାର ହୋ, ତାର ହୋ, କର। ଓ, ଚାଲନ ବାଲିର ମୁଟ ଢୁଲିଆ ଡାଲଙ୍ଗ ମାଛେ କାନ ପାରି କରସୁନ୍। ଓ, ଚଟୁଣ ଲିପଷ୍ଟିକ ସିନ୍ଦୁର ଟିକା ଦୂରକେ ଦିଶେଲା ଲୋ। ସତେ କେଁ? କାଁ ବୋଲୁଛେ? କାଁ ବୋଲୁଛେ? ତୋର କଣ ଲିପଷ୍ଟିକ ସିନ୍ଦୁର ଟିକା ଦୂରକେ ଦିଶେଲା ଲୋ। ହଏ ଗୋ। ଓ, ଆମର ବିମଲ ବାହାରିକେ ଆସି ଅଛୁ। ହଁ, ହଁ। ଇଟା ପରେ ଆମର ରେଢ଼ାଖୋଲର ମାଲ ପରେ। ହେଚ କଥା ବଇସିଆ। କେନ୍ତା ମୋର୍ ରଇଖିଆ, ମାମୁଁ ଗୋ। ହେନ୍ତା ନାଇଁ ହେବ ଗୋ ପିଲା, ହେନ୍ତା ହେଲେ ମତେ ପୁରା ଆଉ ଡର ଲାଗ୍ସି। ଯେ ମାମୁଁ ଗୋ, ମୋର୍ ନାଁ ପଚାରିଥିଲ ନାଇଁ କା? ମୋର୍ ନାଁ ଗଜେନ୍ଦ୍ର ଗୋ ପିଲା, ବଡ଼ବାହାଲେ ମୋର୍ ଘର୍, ମୋର୍ ଥାନା ରେଢ଼ାଖୋଲ ଗୋ ମାମୁଁ, ମୋର୍ ଜିଲ୍ଲା ସମ୍ବଲପୁର। ତମର ନାଁ ହଉଛେ ଗଜେନ୍ଦ୍ର? ହଁ, ହଁ। ମୁଇଁ ନାଁ ପଚରାବାର ଲାଗି ନାଇଁ ଡାକବା। ମୁଇଁ କେନ୍ ନାଁ ପଚରାଉଛ ଯେ? ତମେ ତମର ଶାଢ଼ୀ ପିନ୍ଧା ନା ଟିକେ ମତେ ଦରକାର। ମା ଗୋ, ଶାଢ଼ୀ ପିନ୍ଧା ବୋଲେ କାଣା? ତମର ଆଧାର ଲିଙ୍କ୍। କାଁ ବୋଇଲ? ତମର ଆଧାର ଲିଙ୍କ୍ କର ଗୋ। ମା ଗୋ, ଆଧାର କାର୍ଡ? ହଏ, ଆଧାର କାର୍ଡ। ମାମୁଁ ଗୋ, ଆଧାର କାର୍ଡ କଥା କହିତି। ହଏ। ଯେ, ଏକାଥରକେ ପଚାରି ନାଇଁ ତା, ଥର ଥର ନା କେତେ ଥର କହେମି ବୋଲୁଛେ। ଶାଢ଼ୀ ରେ। ସତେ କେଁ? ହଏ। ଯେ ମାମୁଁ ଗୋ, ହେନ୍ତା ହେଲେ ମୋର ଆଧାର କାର୍ଡ କଥା କହିଦଉଛେ ଗୋ ମାମୁଁ। ଟିକେ ମନ ଧ୍ୟାନ ଦେଇକରି ଶୁଣୁଥିବ। ମାମୁଁ ଗୋ, ନାଇଁ ହେଲା ବୋଲି ନାଇଁ କହେବ। କାହିଁ ଜାନଛ କେଁ? ଶୁନ ଗୋ, ଶୁନ ଗୋ, ଶୁନ ଗୋ, ମୋର ଜନ୍ମ ବୃତ୍ତାନ୍ତର କଥା ସବୁ କହେମି ଗୋ ପିଲା, ଖୁଲି କହେମି। ଶୁନ ଗୋ, ଶୁନ ଗୋ, ଶୁନ ଗୋ, ମୋର ଜନ୍ମ କାହାଣୀ। ମାମୁଁ ଗୋ, କାହିଁ ଜାଣିଛ କାଁ? ଶୁନ ଗୋ, ଶୁନ ଗୋ, ଶୁନ ଗୋ, ମୋର ଜନ୍ମ କାହାଣୀ। ଶୁନ ଗୋ, ଶୁନ ଗୋ, ଶୁନ ଗୋ, ମୋର ଜନ୍ମ କାହାଣୀ। ଆଜି ଜନ୍ମ ବୃତ୍ତାନ୍ତର କଥା ସବୁ କହେମି ଗୋ ପିଲା, ଖୁଲି କହେମି। ଶୁନ ଗୋ, ଶୁନ ଗୋ, ଶୁନ ଗୋ, ମୋର ଜନ୍ମ କାହାଣୀ। ଶୁନ ଗୋ, ଶୁନ ଗୋ, ଶୁନ ଗୋ, ମୋର ଜନ୍ମ କାହାଣୀ। ମାମୁଁ ଗୋ, କାହିଁ ଜାଣିଛ କାଁ? ମାତା ଜଟିଳା, ପିତା ସେ ଭଦ୍ରସେନ ଗୋ, ପିତା ସେ ଭଦ୍ରସେନ। ଭାଇ ବହେନ ତିନିଟା ଆମେ ହେଛୁ ଜନମ। ଭାଇ ବହେନ ତିନିଟା ଆମେ ହେଛୁ ଜନମ। ମାମୁଁ ଗୋ, ଆମେ ତିନିଟା ଭାଇ ବହେନ ଗୋ ପିଲା। କେତେଟା? ଆମେ ତିନିଟା ଭାଇ ବହେନ ଗୋ। ତାକର ନାଁ ମାନେ କାଁ କାଣା? ମାଗୋ, ହେଟା ବି କହେମି। ସବୁ ଖୁଲି କରି କହ। ତମେ ବଡ଼ା ଉତ୍ପାତିଆଟା ଗୋ ମାମୁଁ। ଏ ମା। ହଁ। ବୁଢ଼ା ହେଲେ ନ। ହଁ, ହଁ। ମୋର ନୁ ମୋର କାକା ଟିକେ ପଚାରୁଥିଲେ। ସତେ କାଁ? ହଁ। ଯେ ମାମୁଁ ଗୋ, ହଁ। କିଏ କିଏ ଜାଣିଛ କାଁ? କିଏ ଗୋ? ପହେଲା ମୋର ଦିଦି ଯଶୋଦା, ହଁ। ତାପରେ ମୋର ଦାଦା ଚନ୍ଦ୍ରସେନା। ବାସ୍। ଆର୍ ମୁଇଁ ସାନଟା ଗୋ ମାମୁଁ। ତୁମେ ସେ ଛୁଆଟା? ହଁ ଗୋ। ସେ ଛୁଆ ହେଲାଟା? କେତେ ରଖିଆ? ହଁ ବେ। ମୁଇଁ ସାନଟା ଗୋ ପିଲା। ମାମୁଁ ଗୋ, କାହିଁ ଜାଣିଛ କାଁ? ମାତା ଜଟିଳା, ପିତା ସେ ଭଦ୍ରସେନ ଗୋ, ପିତା ସେ ଭଦ୍ରସେନ। ଭାଇ ବହେନ ତିନିଟା ଆମେ ହେଛୁ ଜନମ। ଭାଇ ବହେନ ତିନିଟା ଆମେ ହେଛୁ ଜନମ। ଆର୍ ପହେଲା ହେଲା ଯଶୋଦା ଗୋ, ସେ ବଡ଼କା ନାନୀ ଗୋ ମାମୁଁ, ସେ ବଡ଼କା ନାନୀ। ଶୁନ ଗୋ, ଶୁନ ଗୋ, ଶୁନ ଗୋ, ମୋର ଜନ୍ମ କାହାଣୀ। ମାମୁଁ ଗୋ, ଶୁନ ଗୋ, ଶୁନ ଗୋ, ଶୁନ ଗୋ, ମୋର ଜନ୍ମ କାହାଣୀ। ମାମୁଁ ଗୋ, ମୋର୍ ଦିଦି କଥା କହିଲି, ମୋର୍ ଦିଦି ଯଶୋଦା କଥା କହିଦେଲି। ତାପରେ ମୋର୍ ଦାଦାର କଥା କହିଦେମି ଗୋ ମାମୁଁ। କାହିଁ ଜାଣିଛ କାଁ? ମାମୁଁ ଗୋ, ବହୁ ରାଧିକା, ଦାଦା ସେ ଚନ୍ଦ୍ରବୀର ଗୋ, ଦାଦା ସେ ଚନ୍ଦ୍ରବୀର। ସବୁବେଲେ ଗାଈ ଗୁଟେ କରିଛେ ଘର, ସବୁବେଲେ ଗାଈ ଗୁଟେ କରିଛେ ଘର। ବହୁ ରାଧିକା, ଦାଦା ସେ ଚନ୍ଦ୍ରବୀର ଗୋ, ଦାଦା ସେ ଚନ୍ଦ୍ରବୀର। ସବୁବେଲେ ଗାଈ ଗୁଟେ କରିଛେ ଘର, ସବୁବେଲେ ଗାଈ ଗୁଟେ କରିଛେ ଘର। ଆର୍ ମୋ ନାମ କୁଟିଲା ବିପିନ ଲେଖିଛେ ଜାନି ଗୋ, ବିପିନ ଲେଖିଛେ ଜାନି। ଶୁନ ଗୋ, ଶୁନ ଗୋ, ଶୁନ ଗୋ, ମୋର ଜନ୍ମ କାହାଣୀ। ମାମୁଁ ଗୋ, ଶୁନ ଗୋ, ଶୁନ ଗୋ, ଶୁନ ଗୋ, ମୋର ଜନ୍ମ କାହାଣୀ। ମାମୁଁ ଗୋ, ମନା ହେଲା କି ନାଇଁ ବୋଲଛେ? କାଁ ବୋଇଲ? ନାଇଁ ହେବାର। ମୁଇଁ କେନ୍ତା ନାଇଁ ହେଲା? ନାଇଁ, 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 ନାଇଁ। ଜିନିଷ ଦିଅ। ନାଇଁ ହେବାର। ମାମୁଁ ଗୋ। ହେଲା। ମାମୁଁ ଗୋ। ମା ଗୋ, ମୋର୍ ନା ତମେ ଯେନ୍ତା ପଚରାଲ, ମୁଇଁ ବି ତମକେ ଗୋଟେ କଥାଟେ ପଚରାମି ବୋଲୁଛେ। ମତେ କାଣା ପଚରାବ? ଯେ, ମୋର୍ ବହୁକେ ଦେଖିଛ କାଇଁ ବୋଲୁଛେ? ତୁମର ବହୁ ତ ବହୁ, ତାକର ନାଁ ବି ନାଇଁ ଦେଖି। ଦେଖ ତ ଭାଇ ଖାଇ, କାଇଁ ଗଲା ଯେ, ମୁଇଁ ଖୋଜି ଖୋଜି, ଖୋଜି ଖୋଜି, ଅଥା ହେଇଗଲି ନା ଗୋ ମାମୁଁ। ଆହା। ଆର୍ ଦେଖୁଛ ବୋଲେ କହିଦ ନା ଯେ ଅଣ୍ଡା ଗୋଟେ ଦେବି ଯେ ଖାଇବି। ଏଇ! ଅଣ୍ଡା ତୁମେ ଖ, ମତେ ନାଇଁ ଦିଅ। କାଇଁ ନା ଯେ? ହେ ବେଡ଼ି। ଯେ ମାମୁଁ ଗୋ, ହେ! ତମେ ମୋର୍ ବହୁକେ ଦେଖିଛ କି ନାଇଁ ବୋଲି? ଦେଖ ତ ଭାଇ ଖାଇ କାଇଁ ଗଲା ଯେ, ଦେଖିଛ ବୋଲେ କହିଦ ନା ଯେ ବୋଲଛେ, ପୁରା ଗୁଲଗୁଲା ସୁଲସୁଲା ହେଇଯାଉଛି ଗୋ ମାମୁଁ। ଗୁଲଗୁଲା ସୁଲସୁଲା ହେଲେ ବି ନାଇଁ। ସତେ। ହର ମାମୁଁ ଗୋ, ମତେ କହିଦେବ ଖୁଲା ଖୁଲା। ସତେ କାଁ ମାମୁଁ ଗୋ? ହରେ ଧାଙ୍ଗିରି ବହୁ ମୋର୍ କେନ୍ ଆଡ଼େ ଗଲା। ଆର୍ ଯୁବା ଧାଙ୍ଗିରି ବହୁ ମୋର୍ କେନ୍ ଆଡ଼େ ଗଲା। ହର ମାମୁଁ ଗୋ, ମତେ କହିଦେବ ଖୁଲା ଖୁଲା। ମାମୁଁ ଗୋ, କାହିଁ ଜାଣିଛ କାଁ? ମାମୁଁ ଗୋ, ତମେ ସତେ ନାଇଁ ଦେଖି? ଦେଖ ତ ଭାଇ ଖାଇ କାହିଁ ଗଲା ଯେ? ମାମୁଁ ଗୋ, ଯଦି ମୋବାଇଲ ଦେଖୁଥିବା, କେନ୍ ପିଲା ଯଦି ଦେଖୁଥିବା ବୋଲେ, ମୋର୍ ବହୁ ଢୁଙ୍ଗିକିନା ରଖିଥିସି। ହଁ ଗୋ ମାମୁଁ। ହର ମାମୁଁ ଗୋ, ମତେ କହିଦେବ ଖୁଲା ଖୁଲା। ହର ମାମୁଁ ଗୋ, ମତେ କହିଦେବ ଖୁଲା ଖୁଲା। ଆର୍ ଧାଙ୍ଗିରି ବହୁ ମୋର୍ କେନ୍ ଆଡ଼େ ଗଲା। ଆର୍ ଯୁବା ଧାଙ୍ଗିରି ବହୁ ମୋର୍ କେନ୍ ଆଡ଼େ ଗଲା। ମାମୁଁ ଗୋ, ମତେ କହିଦେବ ଖୁଲା ଖୁଲା। ମାମୁଁ ଗୋ, ମତେ କହିଦେବ ଖୁଲା ଖୁଲା। ମାମୁଁ ଗୋ, ଦିନେ କାହିଁ ଜାଣିଛ କାଁ? ହର ମାମୁଁ ଗୋ, ମାମୁଁ ତ୍ରେତୟା ଯୁଗରେ ଜାଣ। ହର ମାମୁଁ ଗୋ, ମାମୁଁ ତ୍ରେତୟା ଯୁଗରେ ଜାଣ। ଦିନେ ସୀତାକେ ଚୁରେଇ ନେଲା ରାବଣ। ଦିନେ ସୀତାକେ ଚୁରେଇ ନେଲା ରାବଣ। ହର ମାମୁଁ ଗୋ, ସୁନା ଲଙ୍କା ହେଇଗଲା। ଆର୍ ପିଲା ଗୋ, ସୁନା ଲଙ୍କା ହେଇଗଲା ଚୂନ। ମାମୁଁ ଗୋ, ଆର୍ କାହିଁ ଜାଣିଛ କାଁ? ହର ମାମୁଁ ଗୋ, ମାମୁଁ ବହୁ ମରୁଦିଆ ଜନ। ମାମୁଁ ଗୋ। ମାମୁଁ ଗୋ, ହର ମାମୁଁ ଗୋ, ମାମୁଁ ବହୁ ମରୁଦିଆ। ହଁ। ମାମୁଁ ଗୋ, ଆମେ ଯିମୁ ନ ଗୋ ପିଲା, ମତେ କାହିଁ ନେଇ ଛାଡ଼ ନ ଗୋ। ତୁମେ ଯିବ ମା? ହଁ, ହଁ। ଯିବ ତ ଯିବ ରେ ମା। ହଁ। ଚଟନି ଟିକେ ଦିଅ ଆର୍ ଯିବ। ମା ଗୋ, କାଇଁ ଚଟନି ଖାଇବ ବୋଲିଛେ? ଏ ବୁଆ, ମୁଇଁ ତ ଚଟଲ ବି ନାଇଁ। ସତେ। ମାମୁଁ ଗୋ। ଲାବା ବି ନାଇଁ ଗୋ ମତେ। ମୁଇଁ କେନେ ଖାଇବ ଯେ? ଡାଙ୍ଗଡାଙ୍ଗ ଆଚାର ଦିଅ। କାଁ ବୋଇଲ? ଡାଙ୍ଗଡାଙ୍ଗ ଆଚାର। ମା ଗୋ, ଡାଙ୍ଗଡାଙ୍ଗ ଆଚାର ବୋଇଲେ କାଣା ଗୋ? ମୁନଗା ଆଚାର। ଏ ପିଲା ମୁନଗା ଆଚାର ଦେବେ ଗୋ। ହଏ। ହେ ନୀଲାନ ପିଲା ଦେବେ। ନା, ତାଙ୍କର ବାପା ଦେଇଦେବେ। ହଏ। ମାମୁଁ ଗୋ। ହଁ। ଆରେ ଦେଖିଲେ ତୋତେ ଦେଖୁଥିସି। ହଏ, ଦେଖୁଥିଲେ ଦେଖ ଦେଖ ଭଳିଆ। ଆରେ ଭାବିଲେ ତୋତେ ଭାବୁଥିସି। ହଏ। ହେ ପିଲା ମୋହନି ଲଗେଇ ଦେଲୁ ନ। ହେ ମୋରେ ଚକା ମୁହଁଟା ଗୁଲା ଦର୍ପଣ। ହେ ମୋରେ ଚକା ମୁହଁଟା ଗୁଲା ଦର୍ପଣ। ମାମୁଁ ଗୋ, ଦେଖିଲେ ତୋତେ ଦେଖୁଥିସି, ଦେଖିଲେ ତୋତେ ଭାବୁଥିସି। ଦେଖିଲେ ତୋତେ ଦେଖୁଥିସି, ଭାବିଲେ ତୋତେ ଭାବୁଥିସି, ପିଲା ମୋହନି ଲଗେଇ ଦେଲୁ। ମାମୁଁ ଗୋ, ହେ ମୋର୍ ଚକା ମୁହଁଟା ଗୁଲା ଦର୍ପଣ। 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 ଓହୋ! ହେ! ମୋର୍ ବାରିଆଡ଼େ ବୁଲ୍ଲି ବେକା। ଅନ୍ଧାର ରାତି ବଏଠା ବେକା। ହଁ, ହଁ। ମୋର୍ ବାରିଆଡ଼େ ବୁଲ୍ଲି ବେକା। ହେ ଗୋ। ଅନ୍ଧାର ରାତି ବଏଠା ବେକା। ବାରକେ ସମଲା ଛେ। କେତେ? ଗଲା ଗଲା କରି ଆଗ ବାରି। ହଁ। ମୁଖେ ଦେବୁ ଛେ। କେନେ? ଓହୋ! ବାଜ୍ ମାରି କରି ଟେଙ୍ଗନି ପୁଟିଆ ଜଣେ ଝୁରି ତଲେ। ସତେ କେଁ? ବାଜ୍ ମାରି କରି ଟେଙ୍ଗନି ପୁଟିଆ ଜଣେ ଝୁରି ତଲେ। ହେ ଗୋ। ବାଜା, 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 double hit, double hit, double hit. ଏ କିଆ ଲାଜ ନାଇଁ। ଓହୋ! ବାଜ୍ ମାରି କରି ଟେଙ୍ଗନି ପୁଟିଆ ଜଣେ ଝୁରି ତଲେ। ହେ ଗୋ। ଜୋତା ଝୁରି ମୁଲ ବଲାଲା ହୋ ଗୋ ବାଡ଼ି ସବକା ଲୁକଲା ଖାଲେ। ସତେ କେଁ? ବାଡ଼ି ପିଠି କୋଟା। ଗଲା ଗଲା କରି ହୋ ଗୋ ବାଡ଼ି। ମୁଟୁ ଢୁଲିଆ। ହଁ। ଆର୍ ମୁହାଁ ମୁହାଁ ଅଛେ ସମ୍ବଲ। କିଏ ଗୋ? ଆମର କାକା। ତ ରାତ କଧିଆଟା ଗୋ। ନାଇଁ, ନାଇଁ, ହେଟା ନାଇଁ ସେ, ହେଟା। କେନ୍ଟା? ଚାବଲ ଧରୁ। ହଁ ତ, ପୁରା ଭିତରେ ଦେବା। ଖାନା ହେଇଦେବୁ। ଥିଲୁ ନନି, ନୁରୁ ଥିଲା ବୋଲି କହେବ। ଆର୍ ମୁଇଁ ଯିମି ନ ଗୋ ମାମୁଁ, ମତେ ଟିକେ ନେଇ ଛାଡ଼ ନ ଗୋ। ହଁ, ହଁ। ଦେଖି ଚାହିଁକରି ଯିବ। ସତେ। ବାଟ ଘାଟ ଦେଖିକରି। ହେ ମାରେ ପିଲା ଡ୍ରାଇଭର। ଓଏ ହେ! ହେ ମାରେ ପିଲା ଡ୍ରାଇଭର। କିଏ ରେ କାବ୍ରି? ହେ ପିଲା, ଜଲଦି ଜଲଦି ଚଲା ନ ଗାଡ଼ି ମା, ହେଳା ଉଚି ର। ହେ, ଗାଡ଼ି ବି ଚଲାସୁ ଭାଇ। ସତେ କାଁ? ହେ! ମାମୁଁ ଗୋ, ହେ ମୋର୍ ମାମୁଁ ଗୋ ମୋର୍, ହେ ମୋର୍ ପିଲା ଡ୍ରାଇଭର, ହେ ମୋର୍ ମାମୁଁ ଗୋ ମୋର୍, ହେ ମୋର୍ ପିଲା ଡ୍ରାଇଭର, ହେ ପିଲା, ଜଲଦି ଜଲଦି ଚଲା ନ ଗାଡ଼ି ମା, ହେଳା ଉଚି। ପିଲା, ଜଲଦି ଜଲଦି ଚଲା ନ ଗାଡ଼ି ମା, ହେଳା ଉଚି। ହେ ମୋ ବସ 1617, ମତେ ଲାଗୁଛେ ଡର ଡର। ହେ ମୋ ବସ 1617, ମତେ ଲାଗୁଛେ ଡର ଡର। ମାମୁଁ ଗୋ। ଇଟା ଗୁଟେ କଣ୍ଟା ରସିଆଟେ ବାହାରିଲେ। ମା ଗୋ, ତାଙ୍କର ଗାଡ଼ି ବୋଲେ ଗୋ, ପିଲାମାନେ ନାଇଁ ପାରେ ବସି। ଏ, ଆର୍ ଭି। ଖାଲି ବୁଲେଟ ଗାଡ଼ିରେ ଖାଲି ଦୌଡୁଥିମୁ। ହଁ, ହଁ। ମାମୁଁ ଗୋ, ହେ ପିଲା, ଜଲଦି ଜଲଦି ଚଲା ଗାଡ଼ି ମା। ପିଲା, ଜଲଦି ଜଲଦି ଚଲା ଗାଡ଼ି ମା, ହେଳା ଉଚି। ହେ ପିଲା, ଜଲଦି ଜଲଦି ଚଲା ଗାଡ଼ି ମା, ହେଳା ଉଚି। ଏ, ତୋର ଗୋଡ଼ର ମାନେ 14 ଭରି ନାକ ନଥ ମସେ। ଏ ହେ, ତୋର ଗୋଡ଼ର ମାନେ 14 ଭରି ନାକ ନଥ ମସେ। ଏ, କହତି ବାଲା ହେ ଗୋ ବାଣୀ। ମୁଟୁଢୁଲିଆ ରକ୍ତା ତତେ ମାସେ। ପାଞ୍ଚ ମାନ ବଗଲା ପାନ ପାଞ୍ଚ ଜାନେ ହୁଲକି। ପାଞ୍ଚ ମାନ ବଗଲା ପାନ ପାଞ୍ଚ ଜାନେ ହୁଲକି। ଅନ୍ଧାର ରାତି ହେ ଗୋ ବାଣୀ ତୁଇ ନରୁଛୁ।